टोटी चीप के ऐसे ऐसे सुला के ऐसे ऐसे मारे। गला पकड़ के नीचे पटक दिया। हाँ, और फिर ऐसे ऐसे मारे। ये बड़े लोगों को जैसा मारते हैं, ऐसे मारे? हाँ, और फिर मेरा ये कोहनी लग गया ना, तो ना, फिर ना ऐसे ऐसे करके ना मेरे को एक कान में झापड़ मार के फिर ऐसे ऐसे मारे, फिर मेरे कान में मार दिए। ଜୁହାର ଦର୍ଶକ ବନ୍ଧୁ, ଆମର୍ ବରଗଡ଼ ଜିଲ୍ଲା ଅନ୍ତର୍ଗତ ସୋହେଲା ବ୍ଲକରେ ଗଭର୍ନମେଣ୍ଟ ବଏଜ୍ ହାଇସ୍କୁଲ ସୋହେଲାରେ ଛାତିକେ ଥରେଇ ଦେଲା ବାଗିର୍ ଗୁଟେ ଦୃଶ୍ୟଟେ, ଗୁଟେ ଘଟଣା, ଦୁର୍ଘଟଣାଟେ ଘଟି ଯାଇଛେ। ଯେ ସେହି ଘଟଣା, ଆମର ଭାରତ ବର୍ଷ ହଉଛେ ଗୁଟେ ପୁଣ୍ୟଭୂମି ଭାରତ ବର୍ଷ, ଯେନ୍ଥିର୍ କି ଗୁରୁ ଶିଷ୍ୟର ପରମ୍ପରାକେ ନେଇକରି ଆମେ ସମସ୍ତେ ଚଲସୁଁ। କିନ୍ତୁ ଆଜ୍ ଗୁରୁଙ୍କର ଗୁଟେ ନୃଶଂସ ମାରରେ ଗୁଟେ ଛୁଆର କାନ ପର୍ଦ୍ଦା ଫାଟି ଯାଇଛେ, ଯେନ୍ଟା କି ଜୀବନ ଭର ଲାଗି ସେଇ ଛୁଆର କାନ ଆରୁ ଗୁଟେ କାନ ନାଇଁ ଶୁଭେ। ଇଟା ଡକ୍ଟର ରିପୋର୍ଟ ଦେଇଛନ୍, ବୁର୍ଲାର ENT ଡିପାର୍ଟମେଣ୍ଟର ଡକ୍ଟର। ସେ ଛୁଆ ଆମର ସାମ୍ନାରେ ବସିଛେ, ତାକର ବାପା ବସିଛନ୍। ଯେ ପ୍ରକୃତରେ ସତ୍ୟାସତ୍ୟ ଘଟଣା କାଣା ଆପଣ ମାନଙ୍କର ସାମ୍ନାରେ ରହେବା। ସେହି ଘଟଣାକେ ଆନବାର ଆଗରୁ ମୋର୍ ତରଫରୁ, ଆମର ଚ୍ୟାନେଲ ତରଫରୁ ଘଟଣାକେ ଆମେ ଦୃଢ଼ ନିନ୍ଦା କରଛୁଁ, ଭର୍ତ୍ସନା କରଛୁଁ। ଯେତେ ନିନ୍ଦା କଲେ ବି ଘଟଣାଟା ଅତି ନିନ୍ଦନୀୟ ଘଟଣା, ଯେ ଗୁଟେ 8-9 ବର୍ଷର ଛୁଆ ଗୁଟେକେ ଏପରି ହିସାବର ମାର ଦିଆଯାଇଛେ, ଯେନ୍ଟା କି ସେ ଛୁଆଟା ଅଫ୍ କ୍ୟାମେରା କହୁଥିଲା, ଆପଣ ମାନେ ଶୁନିନେଲେ ଆଜ୍ଞା, ରୁଆଁଟା ଟେକରେଇ ଯାଉଛେ, ଶରୀରକେ ଗୁଟେ ଶିହରଣ ସୃଷ୍ଟି ହଉଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଆସୁନ୍ ତାକର ମୁହଁନୁ ଶୁନି ନେମା ଯେ ତାକର ବାପା କାଣା କହୁଛନ୍, ସତ୍ୟତାକେ ନେଇକରି ଆଗକେ ଯିମା, ଆର୍ ପ୍ରକୃତ ତଥ୍ୟଟା ଆପଣ ମାନଙ୍କର ସାମ୍ନାରେ ରହେବା। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ମୋର୍ ନାଁ ମିର୍ଜା ସମୀର, ମୁଇଁ ସୋହେଲାର ବାସିନ୍ଦା ଅଟେ। କିଛି ନାଇଁ, ଟିକେ ଧୈର୍ଯ୍ୟ ରଖିକରି ଆଜ୍ଞା, ମୁଇଁ କହେବାର୍‌କେ ଆଗରୁ ଆପଣଙ୍କୁ ଶୁନେଇ ନଉଛେଁ ଯେ କହେବାର ଆଗରୁ ତାକର କଣ୍ଠରୋଧ ହେଇଯାଉଛେ, ଆଖିର୍ କିଛି, ଟିକେ ଧୈର୍ଯ୍ୟ ରଖବେ ଆଜ୍ଞା। କାଁ କରି ଏଡ଼କି ଛୁଆ ଗୁଟକର ଉପରେ ଯେନ୍ ପ୍ରକାରର ସେ ଛୁଆ କାହାଣୀ ଆମର ସାମ୍ନାରେ ରଖୁଥିଲା, ଆପଣ ମାନେ ଭିଡିଓରେ ବନିକରି ରହୁନ୍ ଯେ ଶୁନଲେ ନିଜକେ ବହୁତ ଖରାପ ଲାଗୁଛେ ଆଜ୍ଞା, ରୁଆଁ ଠିଆ ହେଇଯାଉଛେ। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା, ଧୈର୍ଯ୍ୟ ଶକ୍ତି ଟିକେ ରଖୁନ୍। ଦର୍ଶକ ମାନେ ସମସ୍ତେ, ଏଇଟା ବି ଗୁଟେ କୋର୍ଟ ଏ, ନିଶ୍ଚିତ ହିସାବେ ନ୍ୟାୟ ପାଇବେ। ଆମେ ଆପଣଙ୍କର ସାମ୍ନାରେ ଠିଆ ହେଇଛୁଁ, ଭଗବାନ ଅଛନ୍ ଆପଣଙ୍କର ଲାଗି। ଆପଣଙ୍କର ନାଁ ଟିକେ କହେବେ। ମୋର୍ ନାଁ ମିର୍ଜା ଶମି ବେଗ, ସୋହେଲାର 2 ନମ୍ବର ୱାର୍ଡ ପଠାନପଡ଼ାର ବାସିନ୍ଦା ଅଟେ। ଆଚ୍ଛା, ଆପଣଙ୍କର ପୁଅଟା କେନୁ ପଢୁଛେ? ସୋହେଲା ବଏଜ UP ସ୍କୁଲରେ। କାଣା ଘଟଣା ହେଇଛେ ଆଜ୍ଞା? ଏଟାକେ 7 ତାରିଖ ସ୍କୁଲ ଗଲା ବେଲେ, ତାର ମାନେ ସକାଲେ 4ଟା ପିରିୟଡ ସରଲା ପରେ ସେ ଦୀପକ ରଥ ବୋଲି ଗୁଟେ ସାର୍‌ଟେ ଏକ ଛୁଟି ମାଙ୍ଗଲା ବେଲକେ ସେ ଶୁନି ନା ପାରନ୍, ବୁଗ ମଥିରନ୍। ମୂକ ବଧିର। ହଁ, ମୂକ ବଧିରନ୍। ତ ଇ ପଲେଇ ଗଲା ବାଇ ମିଷ୍ଟେକ କି ଶୁନିଥିବେ ନ ବୋଲି। ସେନୁ ଘୁଚଲା ବେଲକେ ତାକେ ଟଟି ଚିପିକିରି ତଲେ ଜମିନରେ ବସେଇକିରି ପଢାସନ୍, ଏତ୍କି ମାଡ଼ ମାରିଛନ୍, କାନ ପର୍ଦ୍ଦାରେ ଝାପଡ଼ ମାନେ ମାରିକିରି କାନ ପର୍ଦ୍ଦା ଫଟେଇ ଦେଇଛନ୍। 12:30ରେ କାନ ପର୍ଦ୍ଦା ଫାଟଲା ପରେ ସେଟାକେ ଲୁକାବାର୍ ଲାଗି ଏଭିଡେନ୍ସକେ ସେମାନେ ପାଣି ଯାଇକିରି ତଲେ ଆନିକିରି ତାର କାନେ ରୁକିଛନ୍। କାନେ ରୁକଲା ପରେ କାନ୍‌କେ ଫାଟି ଗଲା ପରେ କାନ୍ ବ୍ଲଡିଂ ହେଲା ଜହ ବେଲେ ସେ ପର୍ଦ୍ଦାକେ ଧୁଇବାର୍ ଲାଗି, କାନ୍‌କେ ଧୁଇବାର୍ ଲାଗି ଯାଇକିରି ତଲୁ ପାଣି ଆନିଛନ୍। ପାଣି ଥିନ୍ ତାର କାନ୍‌କେ ୱାଶ କରିଛନ୍। ସେ ୱାଶରେ ପାଣି ଭିତରକେ ଗଲା ବେଲକେ ଛୁଆକେ ବହୁତ ପେନ୍ ହେଇଛେ ତ ରଡ଼ିଛେ। ସେ ରଡ଼ଲା ବେଲକେ ତାର ମୁହଁକେ ଛାପିଛେ ସେ ଟିଚରଟା। କାନେ ଯେତେବେଲକେ ପାଏନ୍‌ଟା ଦେଇଛନ୍, ଛୁଆକେ ଦରଦ ହେଇଛେ, ମାନେ ମୁହଁକେ ପୁରା ଛାପକି କରି ତଲେ ପକା ହେଇଛେ। ହଁ, ତାର ମାନେ ମୁହଁ ଛାପି ସେ ରଖା ହେଇଛେ। ଆଜ୍ଞା, ଆଜ୍ଞା, ଆଜ୍ଞା। 12-1 ବଜେ ତକ୍। ତାରପରେ ଛୁଆର ଯେତେବେଲେ ପେନ୍ କମ୍ ହେଇଛେ, ସେ ଖାନା ବି ନାଇଁ ଖାଇ, କିଛି ନାଇଁ ଖାଇ, ଟିଫିନ ଫିଫିନ କିଛି ନାଇଁ ଖାଇ। 4 ବଜେକେ ଆସିକିରି ମତେ କହିଛେ। ସ୍କୁଲ ଛୁଟି ହେବାର ଯାକେ ରଖିଦେଇଛନ୍, ନା ହସ୍ପିଟାଲ ନେଇଛନ୍, ନା କେନ୍ସି ଟ୍ରିଟମେଣ୍ଟ କରିଛନ୍, ନା ଗାର୍ଡିଆନକେ ଫୋନ କରିଛନ୍। ତାକର ଆଡୁ ରେକର୍ଡ ଯଦି ଦେଖେଇଦେବେ, ମୁଇଁ ଜାଣା ବୋଲବେ ହାରବାର ଲାଗି ତୈୟାର ଅଛେ। ଆଜ୍ଞା। 4 ବଜେ ଏଇଛନ୍, ଏଇ ଛୁଆ କହିଛେ ବେଲେ ମୁଇଁ ବି ବିଶ୍ୱାସ ନାଇଁ କରି। ହଁ। ଗୁଟେ ଗୁରୁଟେ ଟିଚରକେ ପିଟଲା, କିଛି କଥା ନାଇଁ ବୋଲିଛେ। ଏଇଟା ଘରକେ ପଠେଇ ଦେଇଛନ୍ ଅଟୋରେ। ଘରକେ ଗଲା ପରେ ମୁଇଁ ଫେର୍ ଘରକେ ଯାଇଛେଁ, 7 ବଜେ ପେନ୍ କରୁଛେ ବୋଲିଛେ, ହେଲେ ମୁଇଁ ସୋହେଲା ହସ୍ପିଟାଲ ନେଇକିରି ଯାଇଛେଁ। ସୋହେଲା ହସ୍ପିଟାଲନୁ ଦେଖାଲା ବେଲକେ ଗୁଟେ ଡ୍ରପଟେ ଆଉ ଇଟା ଦେଇଛନ୍ ମେଡିସିନଟେ। ଆଜ୍ଞା। ସେ ମେଡିସିନକେ 2 ଦିନ ୟୁଜ କଲି, ଫେର୍ ବି ଛୁଆଟା ରାତି ବୁଲଛେ, ଶୋଇଲା ବେଲେ ଭଁ ଭଁ କରୁଛେ ବୁଲଛେ, ଆର୍ ଇନୁ ଗୁଟେ ଟିସ୍ ମାରସି, ଆମେ ମୁସଲିମ ଭାଷାରେ ଟିସ୍ ବୋଲଛୁ। ତ ବେଲେ ଗୁଟେ ଭିତରେ ଗୁଟେ ଇକୋ ସାଉଣ୍ଡ ଆଏସି, ଗୁଟେ ଟିସ୍ ଟାଇପର, ସେ ଟାଇପର ହଉଛି ବୁଲଛେ। ବେଲେ 2 ଦିନ ପରେ ମୁଇଁ ଫେର୍ ବୁର୍ଲା ନେଇକିରି ଯାଇଛେଁ। ବୁର୍ଲାରେ ENT ଆଜ୍ଞା କହିଛନ୍ କି କାନଟା ପର୍ଦା ଫାଟି ଯାଇଛେ। ପର୍ଦା ଫାଟି ଯାଇଛେ ବୋଲି ବୁର୍ଲାରେ ENT doctor report ଦେଇଛନ୍। ହଁ। ତାରପରେ ସେ ରିପୋର୍ଟକେ ନେଇକରି ମୁଇଁ ଆସିକରି ସହେଲା ଥାନାରେ ରାତି ରାତ ମୁଇଁ ଅଭିଯୋଗ କରିଛେଁ। 7 ତାରିଖ? ହଁ, ରାତି 9 ବଜେ, 10 ବଜେ ଆଡ଼େ ମୁଇଁ ଅଭିଯୋଗ। କେତେ ତାରିଖ କରିଛନ୍ ଅଭିଯୋଗ? ନାଇଁ, 9 ତାରିଖ। 9/1। 7 ତାରିଖର ଘଟଣା, 12 ବଜିକରି 30 ମିନିଟରେ ସ୍କୁଲର ଘଟଣା। ଏଟା ସ୍କୁଲ ଆୱାର ହେଇଛେ। ଆର୍ ସେଥିନ୍ ନା ମତେ ପ୍ରିନ୍ସିପାଲ ଆଡୁ ବି କଲ୍ ନା ଆସି, ମତଲବ ସ୍କୁଲ ଆଡୁ ମୁଇଁ ଜାନି ହିଁ ନି ସେ 7 ତାରିଖ କି ମୋର୍ ଛୁଆ ସାଙ୍ଗେ କାଣା ହେଲା। ସେ ବୋଧେ ମାରି ନେବାର ମୁଡରେ ଥିଲା କି କାଣା, ସେ ନିଜେ ମୂକ ବଧିର ହେଲେ ବି ସେ ଯଦି ଲୋକ୍ କହୁଛନ୍ ସେ ମୂକ ବଧିର, ସେ ବରଗଡ଼ରୁ ଆସେ, ଡେଲି ଅପ୍ ଡାଉନ କରେ। ଆଶା କିରଣ ତ କେନୁ ରହୁଛନ୍? ବରଗଡ଼ ଆଶା କିରଣରେ ରହନ୍ ସେମାନେ। କାଁ ନା ତାକର ନାଁ? ଦୀପକ ବେହେରା, ଦୀପକ ରଥ। ଦୀପକ ରଥ। ହଁ। ଏ ଛୁଆକେ ଯିଏ ପିଟିଛନ୍ ତାକର ନାଁ ହଉଛେ ଦୀପକ ରଥ। ଦୀପକ ରଥ। ସେ ଜଣେ ମୂକ ଆନ୍ ଆଉ ବଧିର ବି ଆନ୍। ଆର୍ ସେ 10 ବରଷ ହେଲାନ ସେ ସ୍କୁଲରେ ପଢଉଛନ୍, ସେ ତାକରନୁ ଛୁଆ କେମିତି ପାଠ ପଢୁଛନ୍, ସେଟା ବି ମୁଇଁ ଆଜ୍ ତକ୍ ବୁଝି ପାରିନି। ଆଚ୍ଛା, ଆପଣ ଯେତେବେଲକେ ଥାନାକେ ଅଭିଯୋଗ ଦେଇଛନ୍ 9/1/2024, ମୋର୍ ଛୁଆର କାନ ପର୍ଦା ଫାଟି ଯାଇଛେ ବୋଲିକିରି। ହଁ। ଇଟା ଆପଣ 9 ତାରିଖ ଦେଇଛନ୍? 9 ତାରିଖ ରାତି ଦେଇଛନ୍। ବର୍ତ୍ତମାନ ତ କାଣା ସେ ଘଟଣା ଘଟଲାନ? ଆଜ୍ ପର୍ଯ୍ୟନ୍ତ ମୁଇଁ BO ନିକେ ବି ଯାଇଛେଁ, DO ନିକେ ଯାଇଛେଁ, SP office ଦୁଇ ଥର ଗଲିନ। ଲିଖା ଦେଇଛନ୍ ସବୁନୁ? ହଁ, ସବୁନୁ ଇ କପି ଦେଇଛେଁ, ଏନ୍ତା ସେଟ୍ ବନେଇକିରି ଇ କପି ଦେଇଛେଁ ପୁରା। Block education officer, district education officer, SP ନିକେ, ସମସ୍ତଙ୍କର ନିକେ ଆପଣ ଗଲେନ? ସମକିରନ୍ ନିକେ ଗଲିନ। ତ ସେମାନେ କାଣା ରାୟ ଦଉଛନ୍? ସେମାନେ ଟିକେ ଟାଇମ ଲାଗବା, ଟିକେ ଟାଇମ ଲାଗବା, ଟିକେ ୱେଟ କର, ୱେଟ କର ବୋଲଛନ୍। ମୋର ୱେଟର ଆଜ୍ ମୋର ସୀମା ବାହାର, ମୋର ଇଏ ହେଇଗଲା। 9 ତାରିଖର ଘଟଣା ଚକ୍ର ବର୍ତ୍ତମାନ ଆସିକିରି 26 ତାରିଖ ହେଲା। ତ ଆପଣ ଥାନା ନିକେ ଆର୍ ଦୁଇ ଚାରି ଥର ଗଲେ ନ କହି? ହଁ, ଚାରି ପାଞ୍ଚ ଥର ଉପରେ ଗଲି। କାଣା କହୁଛନ୍ ଥାନା ବାବୁ? ସେ ଗୋଲ ଗୋଲ କଥା କହନ୍, ବୁଝି ହୁଏନି ସାର୍। ଆମେ ଗୁଟେ ଦେଶୀ ଲୋକ ହେତକିରି ସେ JD ହେଇଛେ ବୋଲନ୍, କେଭେ 2-4 ଦିନ ଲାଗବା ବୋଲନ୍, ସେ ତାର ଛୁଟି ସରଲେ ହେବା ବୋଲନ୍, ସେ ଟିଚରର ଛୁଟି ନେଇଛେ, କାଣା ନୋ ୱାର୍କ ନୋ ପେମେଣ୍ଟ ଛୁଟି ନେଇଛନ୍ ବୋଲଛନ୍। ଅନେକ ଟାଇପର କଥା ମାନେ ଶୁନବାର୍ କେ ମିଲୁଛେ। ସେଟା ଆମର ସ୍କୁଲର ଯେ ହେଡମାଷ୍ଟର ଅଛନ୍, ତାଙ୍କର ନାଁ କାଣା? ତାଙ୍କର ନାଁ ମୋତିଲାଲ ବେହେରା। ମୋତିଲାଲ ବେହେରା ଆଜ୍ଞାକୁ ଆମେ ଦୁଇ ଥର ଏବେ ତାଙ୍କର ଆଜ୍ଞାକରନୁ ଫୋନ ନମ୍ବର ନେଇକରି ଫୋନରେ ଯୋଗାଯୋଗ କଲୁ, ସେ ଫୋନ ରେସ୍ପନ୍ସ ନାଇଁ କରବାର୍। ଆପଣ ଭେଟ ପଡଲେ ନ ତାଙ୍କର ସାଙ୍ଗେ? ମୁଁ ତାଙ୍କୁ ବି ଗୁଟେ ଆପ୍ଲିକେସନଟେ ଦେଇଛେ ମୋତିଲାଲ ଆଜ୍ଞାକୁ କି ସେ ତାକୁ ଛୁଟି ଦିଆ ନାଇଁ ଯାଉ, ଆମର ତଦନ୍ତରେ ବାଧା ହଉଛେ। ସେ କାଣା କହୁଛନ୍? ଇଏ ରିସିଭ କରି ରଖିଛନ୍। ସେ ଛୁଟି ଯେନ୍ ଦେଇଛନ୍? ସେ ବୋଲଛନ୍ BO ଅଫିସରୁ ଛୁଟି ହେଇଛେ ବୋଲଛନ୍। BO ଅଫିସରୁ ଛୁଟି ହେଇଛେ? ନେଇଥିବେ, ସେଟା ନୋ ୱାର୍କ ନୋ ପେମେଣ୍ଟ ବୋଲି ମତେ ବତାଲେ। ହେଡମାଷ୍ଟର ନାଇଁ ଜାନି ଯେ ଛୁଟି ଆପ୍ଲିକେସନ ତାହାକୁ ନାଇଁ ଦେଇ? ସେଟାକୁ ହ୍ୱାଟ୍ସଆପରେ କାଣା ହେଇଥିଲା, ସେ 3 ଦିନରୁ ତାଙ୍କର ଅତକା ପାୱାର ନାଇନ ବୋଲି କହୁଥିଲେ। ଆର୍ ନୋ ୱାର୍କ ନୋ ପେରେ ସେ ପଡବା ବୋଲିକିରି କହୁଛନ୍। ସେ ଯେନ୍ ଆଜ୍ଞାଟା ପିଟିଛନ୍ ତାଙ୍କର ନାଁ କାଣା ବୋଇଲେ? ଦୀପକ କୁମାର ରଥ। ଦୀପକ କୁମାର ରଥ ବର୍ତ୍ତମାନ ସେହି 7 ତାରିଖରୁ ଆଜି ଦିନ ପର୍ଯ୍ୟନ୍ତ ଛୁଟିରେ ଅଛନ୍। ହଁ, ନାଇଁ ଦେଖା, ନାଇଁ ଆସବାର, ମୁଇଁ ସ୍କୁଲକେ ପ୍ରାୟ ଯାଉଥିସି। ହେଡମାଷ୍ଟର କହୁଛନ୍ BEO ଛୁଟି ଦେଇଛନ୍, ନୋ ୱାର୍କ ନୋ ପେରେ ଇଏ ଅଛେ ବୋଲିକିରି। ଇଟା ଆପଣଙ୍କୁ କହୁଛନ୍। ତାର ବାହାରେ SP ଅଫିସରୁ ଆପଣଙ୍କୁ କାଣା ରାୟ ଆସୁଛେ? SP ଅଫିସରୁ ବି ହେଇଟା କହୁଛନ୍ କି ଟିକେ ରହ, କରିବା। ଇ ଛୁଟି ଚଲୁଥିଲା ଏବେ। ଆର୍ ଆପଣ ଇ ବାବଦରେ ଇ ଘଟଣାକେ ନେଇକରି ଆର୍ କାହା କାହାକେ କହିଛନ୍? ମୁଇଁ ଆମର୍ ସମାଜକେ କହିଛେଁ, ଆମର୍ ସମାଜ ମିଟିଂ ବସେଇକିରି ଘରେ ସମକୁ କହିଛେଁ, ଗାଁର ମାନ୍ୟଗଣ୍ୟ କିଛି ଲୋକଙ୍କୁ କହିଛେଁ। କାଣା ସେମାନେ ରାୟ ଦଉଛନ୍? ରାୟ ଦଉଛନ୍, ସବ୍ ସାନ୍ତ୍ୱନା ଦଉଛନ୍ କି ତୋର୍ ସାଙ୍ଗେ ଗଲତ ହେଇଛେ, ତୋ ଇ କାହାରିର୍ ବି ଛୁଆ ସାଙ୍ଗେ ଇଟା ଘଟଲେ ସେ ସହି ହେବାର ଜିନିଷ ନୁହେଁ ବୋଲି କହୁଛନ୍। ଆଚ୍ଛା। ଆପଣମାନେ ସବୁ ତଥ୍ୟ ଶୁନି ସାରିଲେ। ଆଜ୍ଞା ଜଣକ BEO office, DEO office, SPଙ୍କର ଦ୍ୱାରସ୍ଥ ତଥା ସହେଲା ଥାନାକେ ବି ଆଜ୍ଞା ଚାର୍ ଛଅ ଥର ମୁଇଁ ଗଲିନ। ଆର୍ ସେମାନେ କାଣା କହୁଛନ୍, JD ହେଇଛେ, କାଣା ହଉଛେ, ଇନଭେଷ୍ଟିଗେସନ ଚାଲିଛେ, ଛୁଟି ପରେ ତଦନ୍ତ ହେବା, ଇ ପ୍ରକାର ଗୋଲ ଗୋଲ କିନ୍ଦରଉଛନ୍ ବୋଲି ଆଜ୍ଞା କହୁଛନ୍। ଇ ଘଟଣାକେ ଆମର ଯେନ୍ଟା ୟୁଟ୍ୟୁବର ରେଗୁଲେସନ ବତଉଛେ, ଗୁଟେ ନାବାଲକ ଛୁଆର ମୁହୁଁ ଦେଖେଇ ନାଇଁ ବନେ, ସେଥିର୍ ଲାଗି ଛୁଆକେ ଆମେ ମାସ୍କ ପିନ୍ଧେଇ ବୋଲିକିରି କହିଛୁ ଆଜ୍ଞା। ଛୁଆର ମୁହୁଁନୁ ବି ଆମେ ଶୁନିନେମା, ଓଡ଼ିଆଟା ଛୁଆ ବୁଝି ପାରୁଛେ, କିନ୍ତୁ ପ୍ରମ୍ପଟଲି ଓଡ଼ିଆ କହି ନାଇଁ ପାରବାର୍, ହିନ୍ଦୀରେ କଥା ହେବାର୍‌କେ ପଡ଼ବା। आपका नाम क्या है बेटा? मिर्जा सुहान बेग। मिर्जा सुहान बेग। हाँ। उसी दिन घटना क्या हुआ था? पहला दिन में ना वो कौन सा कक्षा में पढ़ते हो आप लोग? हाँ? कौन सा श्रेणी में पढ़ते हो? हम 4। 4 पढ़ रहे हो। क्या हुआ उसी दिन, घटना क्या हुआ था? 7 बजे ना मैं ना एको मांगा। 12 बजे। 12 बजे मैं सर से एको मांगा। कौन सा सर पढ़ा रहे थे बेटा? वही के, दीपक रथ सर। दीपक रथ जी पढ़ा रहे थे। तो क्या हुआ, एको मांगा? हाँ। वो ऐसे ऐसे लिख रहे थे ना, तो वो देखे नहीं यार, मेरे को लगा सुन लिए तो मैं चले गया। फिर दौड़ते हुए गया, फिर जैसे आया ना, फिर ना वो मेरे को ना ऐसे टोटी चीप के नीचे सुला के उठ के बता, उठ के बता। हाँ, टोटी चीप के ऐसे ऐसे सुला के ऐसे ऐसे मारे। गला पकड़ के नीचे पटक दिया। हाँ, और फिर ऐसे ऐसे मारे। ये बड़े लोगों को जैसा मारते हैं, ऐसे मारे? हाँ, और फिर मेरा ये कोहनी लग गया ना, तो ना फिर ना ऐसे ऐसे करके ना मेरे को एक कान में झापड़ मार के फिर ऐसे ऐसे मारे, फिर मेरे कान में मारती है। तो बाकी लोग देख रहे थे? हाँ, मेरे क्लासमेट देख रहे थे। तो जब टीचर ने आपको मारा, आप नीचे गिर के कान में ब्लड ब्लड निकला क्या? हाँ, ब्लड निकला। तो क्या किया टीचर लोग, क्या किए? टीचर ने ना नीचे जाके मेरा, क्या बोलते, बोतल में पानी भर के मेरे कान में डाल दिए। मेरे को बहुत दर्द हुआ, मुंह फिर छाप दी, फिर बोले मत बोलना। ମୁହଁ ଛାପି। हाँ, नहीं, नहीं बोलना। हाँ, और फिर ना दर्द ज्यादा हो रहा था उसी वक्त? उसी वक्त ना मेरे को ना, मैं चिल्लाने लगा ना, ऐसे कर दिए। फिर ना मेरे आवाज एक तो मास्टर ने सुन लिया था थोड़ा सा, लेकिन लगा छोड़ो, वो बदमाशी कर रहा होगा, तो वो चले गए। फिर ना आए ना, फिर क्या बोलते हैं, मैं 1 बजे तक का खाना नहीं खाया। 2 बजे मेरे को छुट्टी मिला, पापा को बोला। 4 बजे। 4 बजे छुट्टी मिला, मैंने पापा को बोला। वो डैमेज आपका जब कान का पर्दा फट गया, ब्लड निकल रहा था, तब भी छुट्टी वुट्टी नहीं दिए आपको? मैंने बोला हेडमास्टर को, मेरे को छुट्टी दे दो। हाँ, तब फटा तो, लेकिन ना मैं 1 बजे दे दूंगा छुट्टी, नहीं तो तेरे पापा को बुला दूंगा, नहीं तो, क्या बोलते, 1 बजे जल्दी छुट्टी दे दूंगा। नहीं दिए छुट्टी? नहीं, बिल्कुल। खाना वाना खाए आप? मैं बिल्कुल नहीं खाया, दर्द से छटपटाने लग गया तो मैं काहे को खाऊंगा? फिर क्या हुआ? 4 बजे छुट्टी गए, पापा को कहे? 4 बजे। ଦେଖୁନ୍ ଆଜ୍ଞା, ଗୁଟେ କାନ ଘଟଣା ଶୁନୁଥିବେ, ଛୁଆର ମୁହୁଁନୁ ଘଟଣାଟା ଶୁନୁଥିବେ ଯେ ଯେତେବେଲକେ ଛୁଆର କାନେ ମାଡ଼ ପଡ଼ିଛେ, ଏକଟେ ଯିମି ବୋଲି ଛୁଆଟା କହିଛେ, ସେ ଛୁଆଟା ଯେତେବେଲକେ ଫିରିଛେ, ଦୀପକ ରଥ, ଦୀପକ ରଥ ସେ ଜଣେ କଥା କହି ନାଇଁ ପାରନ୍ କି ଶୁନି ନାଇଁ ପାରନ୍, 10 ବର୍ଷ ହେଲାନ ସେଇ ସ୍କୁଲରେ କାମ କରୁଛନ୍। ଛୁଆ ଟଣ୍ଟିକେ ଧରିଛନ୍, ମୁହୁଁକେ ଛାପକି କରି ତଲେ ପକେଇ ନେଇଛନ୍। एक तो बोतल में पानी लाए। हाँ, एक तो बोतल में पानी कान में डाल दिए। ऐसे उसका ढक्कन मेरे कान में ऐसे लग गया ना, तो ना, कान में 2 ml पानी चले गए, ऐसे छटपटाया ना, मुंह बंद करके फिर ऐसे, और ऐसे नहीं बोलना, ऐसे बोले। ଶୁନି ପାରୁଥିବେ ଆଜ୍ଞା, ନିଜକେ ଶୁନବାର୍ କେ ଏତେଟେ ଖରାପ ଲାଗୁଛେ ଯେ ମୋର୍ ଜୀବନର ପ୍ରଥମ ଘଟଣାଟେ ଗୁଟେ ବାଲୁତ ଛୁଆଟେ ଆଜକା ବୟାନ ଦଉଛେ ଯେ ଧନ୍ୟବାଦ ଆଜ୍ଞା ସେ ଗୁରୁକେ, ଯେ କି ସେ ଛୁଆର କାନେ ପାଏନ୍ ପକେଇ ନେଇଛନ୍ ଆର୍ ଦରଦରେ ଯେତେବେଲକେ ଛୁଆଟା ଗୁଗେଇଛେ ମୁହୁଁକେ ଛାପକି ନେଇଛନ୍ ଆଜ୍ଞା, ମାନେ ମର୍ଡର କରବାର ମୁଣେ ବୋଧ ଥିଲେ ଆଜ୍ଞା। ସାୟଦ ଭଗବାନ ଜାନେ। କାଣା ଗୁଜରି ଥିବା ସେଇ ଛୁଆ ଯେତେବେଲକେ ଘଟଣା ଘଟିଛେ 12 ବଜେନୁ ଆର୍ ଛୁଆକେ ହେଡମାଷ୍ଟର ନୁ ଅପିଲ କରିଛେ ଛୁଆ ଯାଇକରି ଯେ ମୋର୍ କାନ ଦରଦ ହଉଛେ ସାର୍, ମତେ ଛୁଟି ଦଉନ୍। ସେଇ ସମୟକେ ଛୁଆକେ ବି ଛୁଟି ଦିଆ ନାଇଁ ଯାଇ, ତୋର୍ ବାପାକେ ଆମେ ଡାକି ନେମୁ ବୋଲଛନ୍, ଆପଣଙ୍କୁ ଡକା ହେଇଥିଲା? ନାଇଁ, ବିଲକୁଲ। ନାଇଁ ଡକା ହେଇ। ତ ସେଇ ଛୁଆଟା 4 ବଜି ଯାଇଛେ ଆର୍ ତାର୍ ବାପାକେ କହିଛେ ଯେ ହେତ୍କି ବେଲ ତକ୍ ଯଦି ଛୁଆଟା ଦରଦ ହେଇକରି ମରି ଯାଇଥିତା, ସ୍କୁଲ ଦାୟୀଦାର ହେଇଥିତା, ହେଡମାଷ୍ଟର ଦାୟୀଦାର ହେଇଥିତା, କି ସମାଜର ବଡ଼ପଣ୍ଡା ମାନେ ଦାୟୀଦାର ହେଇଥିତେ? ମୁଇଁ ଆଜ୍ କ୍ୱେଶ୍ଚନ କରୁଛେଁ ଆଜ୍ଞା, ଯେ ଇ ଛୁଆ ଯେତେବେଲକେ ବୟାନ ଦଉଛେ, ଯିଏ ବି ଶୁନୁଛେ ରୁଆଁ ଘୁର୍ରେଇ ଯାଉଛେ ଆଜ୍ଞା। ଆପଣ କାଣା ଚାହୁଁଛନ୍ ଆଜ୍ଞା? ମୁଇଁ ନ୍ୟାୟ ଚାହୁଁଛେ ମୋର୍ ଛୁଆ ଲାଗି। ସେ ତାର୍ ଟିଚର ସେ ଆଗକେ ଯାଇକିରି କେନ୍ସି ଛୁଆକେ ଏନ୍ତା ଡ୍ୟାମେଜ ନାଇଁ କରିପାରୁ। ଆଉ ସେ ଇ ଯୋଗ୍ୟ ନେ ସେ ତାର୍ ମାନେ ସ୍କୁଲ ଲାଇନରେ ସେ ଟିଚର ହେବାର୍। ଦୁଇରେ ସେ ଦଣ୍ଡମୟନ ହଉ, 307 ମୋର୍ ଛୁଆର ଯେହେତୁ କାନ୍ରୁ ବ୍ଲଡ ବାହାରିଛେ 307 ଅର୍ ଛୁଆ ନିର୍ଯାତନା ହିସାବରେ ଡକ୍ଟର 326 ସାର୍ଟିଫିକେଟ ଦେଇଛନ୍ ଯେ ଆପଣଙ୍କର ଛୁଆର ଗୁଟେ କାନ୍ ନାଇଁ ଶୁଭେ ବୋଲି। ନାଇଁ, ନାଇଁ, ଟ୍ରିଟମେଣ୍ଟ ଲାଗବା। ଲେକିନ୍ ଆପଣ ବି ଜାନୁଛନ୍ ଆଜ୍ଞା କି ଗୁଟେ କାନ୍ ପର୍ଦା ନ୍ୟାଚୁରାଲ ଫାଟଲା ପରେ ଅରିଜିନାଲ ହେଇ ନାଇଁ ପାରେ। ନାଇଁ ପାରେ। ଦୁନିଆର ପ୍ରାୟ ଲୋକ ମୋର ଛୁଆଟା ଯେନ୍ ବର୍ଣ୍ଣନା କରୁଛେ ଇହାଦେ, ତାର କାନ ଫାଟଲା ପରେ ପାଣି ରୁକି ନେଇଛନ୍, ମହୁ ଛାପିଛନ୍। ସେତାର ଲାଗି ବି ଏଭିଡେନ୍ସ ଅଛି ସାର୍। ଯେତେବେଳେ ପାଣି ରୁକିଛେ, ଧୁଇ ନେଇଛେ ବେଲେ ରାତି ଯେତେବେଳେ ଛୁଆ ଶୋଇଛେ, ଦେଖୁନ୍, ଏଇ କ୍ୟାମେରାରେ ଟିକେ ଦେଖୁନ୍। ମୁଇଁ ହେଟା ଆପଣ ମନକେ ପଠାବେ। ହଁ, ରାତି କେନ୍ତା ତାର ମାନେ ସେ ରୁଆଟା ଭିଜିକିରି ଓଲ ହେଇଛେ। ତାରପରେ ଆମେ ଘରେ ଭିଡିଓଟେ ତାର କାନ ପର୍ଦ୍ଦା ପୁରା ସ୍ପଟ ଦିଶୁଛେ ଆଜ୍ଞା, ଦେଖୁନ୍ କେନ୍ତା ପର୍ଦ୍ଦା ଫାଟିଛେ। ଇଟା ଅଛି। ଆମେ ଦେଖେଇ ନେମୁ, ଆପଣ ସେଣ୍ଡ ପୁରା ଫାଟିଛେ ବୋଲିକିରି। ଦେଖେଇ ନେମୁ। ତାର ମାନେ ପୁରା କେନ୍ତା ଫାଟିଛେ, ଆପଣ ନିଜେ ଅନୁମାନ କରୁନ୍। ଏ ଜୁମ୍ କ୍ୟାମେରାରେ ଲଗେଇକିରି ପୁରା କାନେ କରାହେଇଛେ। ତାରପରେ ଅରିଜିନାଲ ଆର କାନର ବି ଅଛେ, ଦୁଇଟାକେ ମ୍ୟାଚ୍ କରି ପାରୁଛନ୍। ଯେନ୍ ଏଭିଡେନ୍ସ ମାନେ ଅଛେ ଆମକୁ ଦେଇନେବେ, ଆମେ ଦର୍ଶକ ମାନଙ୍କୁ ଦେଖେଇ ନେମୁ ଆଜ୍ଞା। ବିଲକୁଲ। ସେମାନେ ମହାଜନ ଲୋକ ଆଜ୍ଞା, ଯେନ୍ ମାନେ ଏଇ ଘଟଣାଟା ଘଟିଛନ୍, ତାର ସାନ ଭାଇଟା 1.5 ଲକ୍ଷର ସର୍ଭିସ ମ୍ୟାନ, ତାର ବାପା ଏସପି ଅଫିସରେ ଲକ୍ଷ ଲକ୍ଷ ଟଙ୍କା କମଉଛନ୍, ଲେକିନ ସେ ଏବେ ନୋ ୱାର୍କ ନୋ ପେ ରେ ବି ଅଛେ ବେଲେ ସେ ତାକୁ ଫରକ ନାଇଁ ପଡେ ଆଜ୍ଞା। ମାସକର ଚାକିରି। ଦୀପକ ରଥ ଆଜ୍ଞା ଯେନ୍ ଅଛନ୍, ଟିଚର ଅଛନ୍, ତାକର ପରିବାରର ଲୋକ କିଛି ଆପଣଙ୍କର ସାଙ୍ଗେ ଆସିକରି ସହାନୁଭୂତି କିଛି ଦେଇଛନ୍ କି ଭେଟ ପଡିଛନ୍ କି ଆପଣଙ୍କର ସାଙ୍ଗେ ଅଛୁ ବୋଲି କିଛି ଏନ୍ତା ୱାର୍ଡ ଦେଇଛନ୍ କେଁ? ନାଇଁ, ନାଇଁ ସାର୍, ହେନ୍ତା କିଛି ସେମାନଙ୍କର ଆଡୁ କିଛି ନାଇଁ। ସେମାନେ, ମୁଇଁ ଯାହା, ତାର ପ୍ରୁଫ ତ ନାଇଁ ବେଲେ ନାଇଁ କହେବାର କଥା, ଲେକିନ କହେବାର କେ ଚାହୁଁଛେ, ସେମାନଙ୍କର ଭିତରେ ଗର୍ବ ଅଛେ ପଇସା ଲାଗି କି କାଣା ଉଖାଡ଼ବେ, ଇ ଗୁଟେ ଛୋଟ ପରିବାରଟେ, ଗୁଟେ ତାର ମାନେ କମଜୋର ପରିବାରଟେ କାଣା ଉଖାଡ଼ବେ। ମୋର ଆୟ କିଛି ଜହ ନାଇନ ଆଜ୍ଞା, ମୋବାଇଲ ରିପେୟାରିଂ କରସି, ଆଉ ଛୋଟଟେ କାଉଣ୍ଟର ଅଛି, ଆଉ ଏଥିନ୍ ଛୁଆ ପିଲା ପୋଷୁଛି। ତ ଆପଣ ଇଟା କହେବାର କେ ଚାହୁଁଛନ୍ ଯେ ଜଣକର ନୁ ପଇସା ଅଛେ ବୋଲିକିରି ଜାଣା ଚାହେଲେ ସେ କରିପାରବା? ଯେନ୍ ମାନେ ବି ଦେଖୁଛନ୍ ଆଜ୍ଞା, କେନ୍ ପ୍ରକାର ଭାବୁକ ପରିସ୍ଥିତିଟେ ସେ ଆଜ୍ଞା କହୁଛନ୍, ସାମାନ୍ୟ ଗୁଟେ ମୋବାଇଲ ଦୁକାନଟେ ମୁଇଁ ରିପେୟାର କରିକରି ମୋର୍ ପରିବାର ପ୍ରତିପୋଷଣ କରୁଛେଁ ମୁଇଁ, ଆର୍ ସେମାନେ ପଇସା ବାଲା ଲୋକ୍ ଆନ୍ ମୋର୍ କାଣା ଉଖାଡ଼ାବେ ବୋଲିକି ତାକର ମନୋଭାବ ଏନ୍ତା ରହୁଛେ ବୋଲିକିରି ମୋର୍ କଥା ପୋଲିସ ବି ନାଇଁ ଶୁନବାର୍ କି ବିଇଓ, ଡିଇଓ କୌଣସି ସରକାରୀ ଦରବାରୀ ନାଇଁ ଶୁନବାର୍। କାଲକେ କୌଣସି ଛୁଆର ଉପରେ ଏନ୍ତା ଘଟଣାଟେ ନାଇଁ ଘଟୁ। ଯେନ୍ ମାଷ୍ଟର ବି ଘଟଣା ଘଟେଇଛେ, ଆପଣଙ୍କର ନୁ ପଇସା ଅଛେ ବୋଲିକରି ଏନ୍ତା ଗରିବ ଉପରେ ଖେଲ୍ ନାଇଁ କରୁନ୍ ଆଜ୍ଞା। କାଁ କରି ଭାରତ ହଉଛେ ଗୁଟେ ପୁଣ୍ୟଭୂମି, ଗୁରୁ ଶିଷ୍ୟର ପର୍ବ ପାଳନ କରାହେସି ଭାରତ ବର୍ଷରେ। ଗୁଟେ ଛୁଆର ତ କାନ ଫାଟଲା ଫାଟଲା, ପୁଣି ପାଏନ୍ ରୁକିଛନ୍ ଆପଣ, ଆର୍ ପଇସାର ଘମଣ୍ଡ ଦେଖଉଛନ୍ ଆଜ୍ଞା। ମୁଇଁ ଭିଡିଓ ମାଧ୍ୟମରେ ଇଟା କହେବାର କେ ଚାହୁଁଛେଁ ଯେ ଧନ, ଜୀବନ ଆର୍ ଯୌବନ ଚିରସ୍ଥାୟୀ ନୁହେସେ, ଆଏଜ୍ ଅଛେ ହୁଏତ କାଲକେ ନାଇଁ ରହିପାରେ। ଇ ବାଲୁତ୍ ଛୁଆ ଗୁଟକର ନିଶାସ ପଡ଼ବା ଆଜ୍ଞା। କମ ସେ କମ ଗୁରୁର ମାନ୍ୟତା ରଖୁନ୍। ରଥ ବାବୁ, ଆପଣଙ୍କର ପଇସାର ଘମଣ୍ଡ, ବିଏମ ର ଘମଣ୍ଡ, ଇ ଘମଣ୍ଡ ମାନେ ନାଇଁ ରଖୁନ୍। ଆପଣଙ୍କର ସାଙ୍ଗେ ମୁଇଁ ଶେଷ ପର୍ଯ୍ୟନ୍ତ ଅଛେଁ ଆଜ୍ଞା। ଇ ଆଜ୍ଞା ଯେନ୍ ତାକର ଆଖିର୍ ପାଏନ୍ ବାହାରୁଛେ, କଥା କହି ନାଇଁ ପାରବାର, କାନ୍ଦି ପକଉଛନ୍। ପଇସା ଯଦି ଆପଣ ପଇସାରେ ଆୟସ କିଣି ପାରବେ କେଁ? ଯେ ଛୁଆ ଗୁଟେ କେ ଯେନ୍ ଆପଣଙ୍କର ନୁ ଏତେ ପଇସା ଯଦି ଅଛେ, ଆପଣ ଟିଚର ଲାଇଫରେ କାଁ କରି ଅଛନ୍? ଆପଣ କାଁ ହେଲା ଯେ ଦରମା ପାଉଛନ୍ ଆଜ୍ଞା? ଛୁଆ ମାନଙ୍କର, ଲକ୍ଷ ଲକ୍ଷ ଛୁଆଙ୍କର ଯେ କ୍ୟାରିୟର ନିର୍ମାଣ କରୁଛେ, ସେ ଛୁଆକେ ମାରବାର ମୁଡ଼େ ଯେହେତୁ ରହୁଛନ୍ ବୋଲି ପରିବାର ଏଲିଗେସନ ଦଉଛନ୍। ଛୁଆ ଯେନ୍ ପ୍ରକାରର କଥା କହୁଛେ ଯେ ମୋର୍ ବେଙ୍କ୍ ଧରିଛନ୍, ମୁହୁଁ ଛାପକିଛନ୍ ବୋଲିକିରି, ଇଟା ଗୁଟେ ମା ବାପ ଶୁନଲା ପରେ ତାକର ହୃଦୟ ଭିତରେ କାଣା ଗୁଜରିଥିବା ଆପଣ ମାନେ ବିଚାର କରବେ। ଆପଣଙ୍କୁ ନ୍ୟାୟ କାଏଁଥିର୍ ଲାଗି ନାଇଁ ମିଲବାର ଆଜ୍ଞା, ଲେଟ୍ ହଉଛେ ବୋଲିକିରି ବିଚାର କରୁଛନ୍ ସାର୍? ସେ ସରକାରୀ ଅଧିକାରୀ ଅନ୍ ବୋଇଲେ ଟିକେ ସବୁ ସମୟ ଲାଗ୍ସି ବୋଲିକିରି। ଆପଣ ଭାବୁଛନ୍ ଯେ ମତେ ନ୍ୟାୟ ମିଲବା ବୋଲିକିରି? ହଁ, ମୁଇଁ ପୁରା ପ୍ରଶାସନ ଉପରେ ପୁରା ଇଏ ଅଛେ, ମତେ ନ୍ୟାୟ ମିଲବା ବୋଲିକିରି। ଯେନ୍ ଆଜ୍ଞା ମାନେ ବି ଦେଖୁଛନ୍, ମୁଇଁ ହାତ ଯୁଡ଼ିକରି ବିନୀତ ଅନୁରୋଧ କରୁଛେଁ ଆଜ୍ଞା, କମ ସେ କମ ଇ ଆଜ୍ଞାକର ଲାଗି ନାଇଁ ହେଲେ ଇ ବାଲୁତ୍ ଛୁଆଟେ ଯେନ୍ ଅଛେ, 8 ବର୍ଷର ଗୁଟେ କୋମଳମତି ଶିଶୁଟେ, ଇତାର ଲାଗି ଯେନ୍ ପ୍ରକାରର କାନ ପର୍ଦ୍ଦା ଫାଟିଛେ, ଯେନ୍ତା ମୁହୁଁ ଚିପିକରି ଟଣ୍ଟି ଚିପାର ଗୁଟେ ଦୃଶ୍ୟ ବତଉଥିଲା, ଇ ଛୁଆଟା ଯେନ୍ତା ନ୍ୟାୟ ପାଏବା। ଯେନ୍ ମାନେ ବି ଭିଡିଓ ଦେଖୁଛନ୍, ଆପଣ ମାନଙ୍କୁ ହାତ ଯୁଡ଼ି କରି ମୋର ବିନୀତ ଅନୁରୋଧ ରହୁଛେ ଯେ ଇ ଛୁଆଟା ଅତି ଜଲଦି ନ୍ୟାୟ ପାଇପାରୁ, ସେଥିର୍ ଲାଗି ଆପଣ ମାନଙ୍କର ହାତେ ଗୁଡ଼େ ସହଯୋଗ କରବେ। ଆର୍ ସହେଲା ଥାନା ବାବୁକେ, ବରଗଡ଼ ଏସପି ଆଜ୍ଞାକୁ ମୋର ହାତ ଯୁଡ଼ି କରି ବିନୀତ ଅନୁରୋଧ ରହୁଛେ। ଆମେ କହେଲେ ଆଜ୍ଞା, ସତ୍ କହେଲେ ଛାତି ଫାଟେ, ଚ୍ୟାନେଲ ବାଲାକେ ରାଗ ରଶ୍ମି ରହେସି, କାଁ କରି ସତ୍ ସବୁବେଲେ କାଏଡ ରହେସି ଆଜ୍ଞା। ଇ ପ୍ରକାର କର୍ତ୍ତବ୍ୟଟେ ନାଇଁ କରୁନ୍, କୌଣସି ଲୋକଙ୍କର ଚାପରେ ଆସିକରି ଅନ୍ୟାୟ ରାସ୍ତାକେ ନାଇଁ ଯାଉନ୍ ଆଜ୍ଞା। ଯେନ୍ଟା ହଉଛେ ନ୍ୟାୟ ବିଚାରଟେ ଇ ପରିବାରକେ ଆପଣ ଦେବେ ବୋଲିକରି ଆମର ଦୃଢ଼ ଆଶା ରହୁଛେ। ଯଦି ଇମାନେ ନ୍ୟାୟ ନାଇଁ ପାଇଲେ, ୱିଥିନ୍ 7 ଡେଜ୍ ପୁଣି ମହେଶପଣା କଭରେଜ କରବା, ସତ୍ୟାସତ୍ୟ ଆପଣ ମାନଙ୍କର ସାମ୍ନାରେ ରହେବା। ଆର୍ ସେ ସମୟର ଭାଷା ଟିକେ ଆପଣ ମାନେ ମୋର ଆର୍ ନାଇଁ ଧରବେ ଆଜ୍ଞା। ସେତ୍କି ବେଲ ତକ୍ ମୁଇଁ ଭାବୁଛେଁ, ଯେନ୍ ମାନେ ବି ସମାଜସେବୀ ଅଛନ୍, ବଡ଼ ବଡ଼ ଅନୁଷ୍ଠାନ ମାନେ ଅଛନ୍, ତଥା ଆମର ଓଡ଼ିଶା ପ୍ରଦେଶର ସହେଲା ଅଞ୍ଚଳର ସବୁ ବୁଦ୍ଧିଜୀବୀ ମହଲକେ ମୋର୍ ତରଫରୁ ହାତ ଯୋଡ଼ି କରି ମୁଇଁ ବିନୀତ ଅନୁରୋଧ କରୁଛେଁ ଯେ ଇ ପରିବାରକେ ଅତି ଜଲଦି ନ୍ୟାୟଟେ ମିଲୁ। ଜୟ ଶ୍ରୀରାମ, ଜୟ ମା ସମଲେଇ।